ردو، ردو، تكا على زيب عنا، ردو، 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 شرو ذكرنا. يب. ردو، ردو، تكا على زيب عنا، ردو، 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 شرو ذكرنا. ردو. بسم الله. السلام عليكم. والله خرجنا، بسم الله ولا. ለሽፍረ ፈክና ክም በዓል አለቡ ሶት ሀግለ ይኸው ለሲ ትባጌሰት። አ? ስተሊት። ጤራን እትቃንጠት ተለ የማት አልጌ። ዋ ስተሊት። ያ እንትም ናጂ። ጣራታት ለሲቴው። ስተሊት። ወራና። አታሐምድር። ጃላ ጃላል ከጃላ ጃላል ከምንኮር፣ ምንኮር፣ ምንኮር። ያ ጀማዓት አልኬር፣ እነ ሓለት አና ህሌኮ ዲበ ሓለትኮ። እንት ስተሊት። አነ ዲብለ እፌት ያኒ ዌቅ እብል፣ እስክ ከበሮ እዝንየ ናቄ ያኒ ወስክ ሕልቅምየ ትትቀደድ፣ ወእንቲ ያኒ ለመርሐበ ኖሱ ተምስካብኪ፣ ምግእኪ ዘንኪ ምን ጸበምኪ? ይሰምዓኩም እንዲኮን አናመ ህሌኮ እብል ዐልኩም። ስብሓንአላህ፣ ስብሓንአላህ። እምናጂ፣ እምናጂ፣ ስተሊት፣ ስተሊት። በስ እንተ እዘ በስ ብለኪ ህሌኮ ከፈኪ። ከፈኪ ለናይኪ በስ ባነ ገበት፣ ባነ፣ ባነ። ሚቱ ምን አጀኒትና ዳብዕቦም ጌሰው። ከላስ ያኒ ከረአለ ሐቢቢ ወዕዩኒ ወስራይ ልብዬ ወሊታት ተርፈ ከላስ፣ አ? ምስሎም ጌሳ። ናፍዕ ሐቢቢ። አነ ምንከ ወኬን መንቢ። አይ ወላሂ። እንተ ሐቆ ህሌከ። ዕንታት ዐማ ወእዘን ትም። በስ። አዘ ላኪን አነ ምነ ዶለተ ነብራዬ ወቡንየ እንደ ቀረብኮ ጸበረከ ዐልኮ። ጀማዐት አልኬር፣ እንት ያኒ ከፎ ትቃሺ፣ ከፎ ትቃሺ፣ ረቢ ይትፈራነ ሽወየ ክልለ ታትቃሺ ሚኒ። እተ ጸቤሕ ወቡን ያኒ ምስልክ ዲበ ናሙስየት ጅወ ሰክብ ዐላ። ዲቡ ሀለ ርእዮ የሌኮን አነ ያኒ። አ? ህሌት፣ ህሌት፣ ጅወ ህሌት። ላ፣ ላ፣ ላ። ወላሂ ስተሊት ርኤክ እንት ልንሳልኪ። አወል ህቱ ያኒ ስከር ነባት ገባ። ስከር ነባት። እኪት ይትፈግር ምኑ ዋነ ይሕሻክ እሉ ሰምዕ፣ እሉ ሰምዕ። አነ ዲበ እፌት ለዶለተ ያኒ ሃክም ይሰምዐኮ ሞራየ ወታውጥ ዐልኮ ግለ ዛብጥ ወሊታት። ወልህ ግያክ ለስከር ነባት ምኑ ክልመ ክልመቴን ክም ደባጥኪኒ ስብሓንአላህ ናጂ። ክመ እያድ ለተማይ ቅምሽ ተብሎ ክርምሽ ወዴ። ርምሽ ወዴ እኮ ስብሓንአላህ። መንኮር፣ መንኮር። እተ ሐሰብክ፣ ሐሰብክ ቤለኪ ያቲ። እንተ እተ ሰክቢ ጸንሐኪ ስትሊ። ሰክበ ዐልኩም ያልኪ ያቲ። ኢፋለቼ፣ ኢሰከብኮ፣ ቀመቲት ግል አንፍር ሓስበት ዐልኮ። ላኪን እንተ በደርከኒ። ናጂ፣ ሕነ ቀመቲት ኢጠንፍሮ እምብል የሌና ንሰምዒኒ ሌኪ። ላኪን እለ ናሙስየት ናይ አደ ሐመድ ሐዜ ህሌት ላሊመ ዊከፈ ምና እብል ሌኮነ። እትለ ናሙስየት ላሊ ወምን መሸጋት። ጠሊት እንተ እቴት ለዐጂን ምን ትክዔ፣ ጠሊት እንተ እቴት ለመጎጎ ምን መንክ እንት ስጅን፣ ናሙስየት ስጅን ላሊ ወምን። ናፍዕ ሐቢቢ። እንተ እት ኩሉ ፈዳብ እንደ እንታ። እትለ ናይለ ዓፍየት ላኪን ድጉግ ይቀእካኒ። ናሙስየት ሄኒ ሰነት ካምለት ላሊ ወአምዕል እምበል አትካራ ዶላ ስካብና እዋጅብ ንትናፈዕ እባብና ልብሎ ኣለዉ። ያ ጀማዐ፣ ሕነ ምን ባስር ምን ኬን ሳብል ዓፍየት ወምን እሰር እንቲ። ሚቱ ልህገጊትን አነ ኖሱ ያነ ዘብል ህግያኩም ወብል ጸሓይ ሬክ ለረሼ ተረው ተረው ወዳ ለፈጥን ይሌኮን ስተኒ። ሕነ ያነ ናሙስየት ወደው ቤለው ወወዴና። እል ድዋርኩም ያነ አትናትፎ ቤለው ወአንዳፍና። ለናይክ ላኪን በናታ፣ ለናይክ በናታ ስተሊት፣ በና፣ በና፣ በና። ላሊ ወአምዕል ሐናሙስየት መሻጋት እሊ ነገር ደሐን ይኩን። ሰሚዕኒ ሌኪ? አደ ስተሊ። ያዕኒ ክመ ናይክ ቀመቲትነ ግነንፍር ጸሓይ ዱክትነ ሌት። ጸብሕየት ሀይቢኒ። ወለእለን ክዴራት ለግል ፈጅር ሓስበት ዐልኮ ለግሬሻት። አነ መጥዐም ዐድ-ዐበ እንደ ጌስኮ ያዕኒ ከላሕመ ናሽፈ እፍረ ጽበን ወፋንጉሕ ፈጅር ክዳር ማፊ። ኢፋልከ፣ ኢፋልከ ናፍዕ ሐቢቢ። ላሊ ወአምዕል እምበል አትካራም ሰነት ካምለት እት ሐንተ ናሙስየት ስከቦ በህለት፣ ኢትሽቀው በህለት ኢኮኒ። ዶላ ስካብኩም ሐን ናሙስየት ስከቦ ልብሉና ሀለው። ወሐረ ሄኒ ለናይላ መጣዕም በዴር ኢወዴካሁ ወዮም ኢትወድዩ። በስ ጸብሕ ላቱ እሊ ዱሉይ ሀላቱ። እለ ናሙስየት በእንፋኔከ። ያ ጀማዐት አልኬር፣ አነ ብዕራይ ትብሉ ውህቱ ሕለብ ልብለኒ ቤለ ለበዐለ መሰል። አነ እብ ሳፍረ እፋጥን ይህሌኮ ረአሸ ዳውቅ እለ እብለክ ህሌኮ ሰተሊት። እበ ነብራየ ሽፈጊኒ ወለ ናሙስየትኩ እሊታት ሄኒ ያኒ ላሊመ ሚ ከፌነ ምኑ። ወዐድ ሐዬ ከም ሕሙም እንተ ትሸጋጥ ዲብ ኢትለክሚን አነ ድንያየ እግል እሽቄቱ። አዘ ለጸብሕ ወለቡን እሊቱ ዱሉይ ሀለ። በስ አነ እለ ናሙስየት ዶላ ቀመቲት ወእስ ዲበ ደገግ እብለከ ህሌኮ። ሽፈጊኒ፣ ሽፈጊኒ። እለ ለኪሙ ምስልኪ፣ ለኪሙ፣ ለኪሙ። አጊድ፣ አጊድ ስተሊት። ለነብረ። ሃ እድሪስ፣ ደዋይሕኩም ምን ጥጋዕ ወዌልካም ከፎ ሀለ? ወላሂ በአመት ደሐን ሀለ። ላኪን ክን እግል እንዴ ህሌኮ 100 ምን 100 ሰላም ሀለ በለቼ ኢኮኒን። ገሌ አንፋር ሀለው ያነ እተ ደዋይሕና እብ ጽጋዕ ወዌልካም ለሐመው። ከመ ተቃሪር ለሐብሩ ለሀላ ደዋይሕኩም እብ ጽጋዕ ለካራም ብዝሓም ህለው። ሚ ቱ ለምሽክለት? እሊ ኩሉ እንደ ከድመ ፍገሪት ከፎ ኪነ ትገብእ? ሕነ ኩሉ እሎም ውዛረት ዓፍየት ለቤልዉ ኩሉ ገበይ ናይ ዳፍዖት ናይ ጽጋዕ እንወድዩ ህሌነ እምብል። ላኪን ለፍገሪት ርኢከ ምገ ምስለ ሽቁል ሄነ ሽውየ ተአታግነ ኢኮኒን፣ ያኒ ሀለ ገሌ አዳም ለሐመ። እግል አብደዮት መሳክብ ሐናኒት ኬወ እብ ትሉሉይ ወዱ ከም ህሌኩም አሰአልኩነ። ንሕናመ ንርእየኩም ህሌነ። ወናሙስየት ለአለበ እስረት ክም ይህሌት አከድኩም ግና። ወላሂ እሊ ኩሉ አባን ቱ። ንሕና እብ ትሉሉይ ኬወ እንወዴ ህሌነ ወናሙስየት ለኢበጽሐተ እስረት አለቡነ ግድም ገበይ አትናፈዖተ ከንዶ። ላኪን ለሕማም ሄኒ እስክ እዘ ልትረአ ሰበት ሀላ በሐስ ለአትሐዝዩ ይመስለኒ። መሳክብ ሐናኒት እት ድዋርነ ሌጠ ኢኮን፣ ምን ከብድ ቤትነ ሰበት ለአነብት፣ ሃ፣ አብያት ወአፍያት ሰኒ ተሐሱሱ ህሌኩም ማሚ? ወላሂ ዶክተር ነጃት ሕነ ትቀደረነ እንወዴ ህሌነ። ላኪን ሄኒ አዳም ሰበት ሕነ ለተርፍ ምነ ልትሐገል። ወላመ ፈሀም ናይላ ሸዐብ ኩሉ ሐቴ ኢኮን። ገሌ አዳም ሀለ ለቤልካሁ ባሀ ነስአ ከዲብ ፍዕል ተርጅመ። ወገሌ አዳም ሄኒ አነ ሀመለ ብዲቡ። ዘለ ሀመለ እለ ለአዳም ለቃትል ህሌት እብለነ ክም ረአየ። መትነፍዖት ናሙስየት ደዋይሕኩም ከፎ መስል? ወላሂ ዶክተረት ነጃት ለፈክረኪ ለከብደት ሓጀት እላት። ናሙስየት ጠብዐን ክመ ቤልክዩ እግል ኩሎም በጽሐቶም፣ ወለእስሉብ ለውዛረት ዓፍየት ለጠልቡ ምክር፣ እስሉብ መትነፍዖት፣ ገበይ አርአዮት፣ ኩሉ እሕነ ነርእዮም ወእንሰድዮም ህሌ። ላኪን ምስል እሊ ኩሉ ሄኒ ምንቱ እብ ገበይ ሰኔት ልናፋዕ ወምንቱ እብ አከይ ገበይ ልናፋዕ፣ አክል አድሕድ እንዴ ርኤከ እግል ተአምሩ ሽውየ ክብድተ ያኒ ዝያድ ሽቁል አትሐዝዮ መስለነ። እለ አማንተ፣ ሸዐብ ኖስ ኖሱ እግል ደሐነ ወደሐን ብዕዳም እንዴ ሐስበ እብ ደሚሩ እግል ሊጊስ ወጅብ። በስ። ምን አሳስ እሊ ወብዕድ ለወዴናሁ በሐስ፣ ገሌ አስባብ እግል ንጌምም ቃድራም ህሌነ። ተማም። ገሌ አስባብ ለመሻክል ሰብብ ሀለ ምን ተስእሉነ፣ ሕናመ ዲቡ እንዴ ረከዝነ ወሸቄነ። ሚ ትመስለኪ ለአስባብ? ገሌ ምነ አስባብ፣ እብ ትሉሉይ እት ቀበት ቤትነ ለልትረከብ መሳክብ ሐናኒት ኢነወኮት፣ ከምሰል ከለ ጀረካናት፣ በራሚል፣ ባስካት ማይ ኢደቢእ፣ አክፉር ዐረባት ወገሌ ማይ እግል ልጽበጥ ለቀድር ኢነወኮት፣ ወእብ ዋጅብ ናሙስየት ኢመትነፍዖት። ቀደም ስካብ ልባስ ረዪም ኢልብሰት። አዜ ሕነ ሒለትነ እትሊ እግል ንውዴ ብነ። ወላሂ እላተ ሀላ ባንኪት። ለአኑ ገሌ አዳም እብ ኢአምርቱ፣ ወገሌ ሄኒ እንዴ ለአምር እብ ሀመለ ለወዴመ ሀላ። እዘ ላኪን ሕነ ኖስነ ለአብያት ሰበት ነሐስሱ ወንፈትሹ፣ ብዞሕ መሻክል እግል አስባብ ለገብእ ርእያም ህሌነ። እግል መሰል እዜ እሊ ትናክ ናይለ ሳልሳ ምነ ደዋይሕ ሰበት ኢልርእዩሙ ዲቡ ማይ ጸብጥ። ወባሁ ማይ ለዐቅር ወለሐናኒት ዲቡ ትትፋረር። እተ ክምሰሉ ለዕለብ ናይለ ዘባዲ ወብዕድ ያኒ ኩሉ ፌሻይ እግል ልጽበጥ ለቀድር ትናክ ሪሞት ሀለ። ምን ለዐል ኩሉ ለዐቤት ምሽክለት ለረኤናሃ ወቶም ክም ምሽክለት ለኢለአምኖ እበ ለህሌት ባስከት ናይ ማይ ወእሊ ጀርካናት ወበራሚል ነስኦ ምኑ ወስነ እንዴ ኢደቡ ፍታሕ ቱ ትልሀቱ። እሊ እዘ ምነ መሻክል ሀላት በስ አባንኪቱ። ጠይብ ኢትሕመቆ ወሰአየት ኢትብተኮ። እለ ረሀየት ርክብት ለህሌት እብ ፈድልኩም ወእብ ፈድል ረቢ ተ። አብሽርኩም ኢትሕመቆ፣ አዘ ፎ ሻሂ ይሰቴ። እዘ አነ ግያስ ሐይሰኒ። እግልሚ ፈጅር ኬዋ፣ ያኒ አንደፎት ድዋር ወተ ክምሰልሆ ያኒ ወርከዮት መሳክብ ሐናኒት ሰበት ሀለ እግልነ፣ ኣነ እዘ ላኪን ወፍጅር እግለ ነዝምቱ። ወእንቱም ሄኒ አትናይቱና ወስደውና ወራቅቡና። ወረቢ ልስደ ኢንሻአላህ። ጠይብ፣ የላ ረቢ ልስዴኩም፣ ሕና ምስልኩም ህሌና። መርሐባ። የላ፣ መዓልኪ። ቀጠረቱ ለባዕሊ ኢደይክ ለሐናኒት እላ። ኮትና ክሸሌት እተ ዮም። ሃይ። አብ ናጂ። ጀበነት በስክሪት ህሌት፣ ደዓ ውደው እግለክ ንዕለያ። ደዓላቱ በሳንን ወደላ፣ አነ በስ ያኒ ለሕላያቱ ሉሉ ይፍህም ዲኮን ደዓላቱ ወደላ። አቤል ህዳራው አስሓቡ። ብስምላ እንደ ትበይ ዕለያ ምን ብስምላ ለዓበ ለቡ። የ መሓለት ተለየው። ሃይ። ተርቤሉ እንደ ኖሱ ለፍጃን ግጠስቴኒ ቱ ትገብእ ለየው። ብስምላሂ፣ ብስምላሂ። ላኢላሃ ኢለላህ መሐመድ ረሱልላህ። ያ ለጢፍ፣ ያ ለጢፍ። እብ ናጂ ግሉብት፣ ምን ጸጋዕ ብህርርት፣ ምን ለዐል እስክ ተሐት፣ እብ ልባስ ቅፉጥንት። አነ ላቱ ስብሓን አለ ቃድር በስ፣ ሐሬት ገእኮ፣ ህተ ገድም ከንዶ ከፎ ክም ህሌት። አብ ናጂ፣ ገሮቡ እግል ፍሩሽ እግል ሐናኒት ለአትቃልዓ እግለ ኢኮን፣ ግልቡብማ ኢተሐድግ እለ ፈተኒ። ሚ ትጸበር ህሌካ? እስክ ፈግር ለሰራሪ። አለም ናጂ ጸዕዳ ተላ፣ እንቲ በስ ርኤኪ፣ እብ ሕላይ ልግበእ ወእብ ሄረሪት እም ናጂ፣ ሽቁልኪ ኩሉ ረእሱ ኢተሐድጊ፣ ሽቁልኪ ኢተሐድጊ በስ ኩሉ ረእሱ እብለኪ ህሌኩ። ወህተ ዮመተይ አነ እለ ሐናኒት፣ እለ ሐናኒት እም ናጂ ከፎ ጀነነት ህሌት። አነ ኖሱ እብለኪ ህሌኮ ብላለት ወዴነ ህሌት። እንደ ከርከረተኒ፣ እንደ ከርከረተኒ ኬን ለሕሊል ኢትትከረብ ብየ ፋረ ህሌኮ፣ ስብሓን አለ ቃድር። መሓለት ተለ የ ጀማዐት ልኪር። ሃኬ እም ናጂ። ሕነ ዮመተይ ያኒ እሊ ድገ ፍሩር ውዕል ለዐለ። መሳክበ እነው ከሌነ ትንብል። ለመሳክበ ሉጥፉ ሓምለ ይንህሌ። አፈ ክነ ጀነነት አነ ኖስኩም ዮም መዓል ዐጀ ይኮን። ዮም ዓመት ከረም ቅዝር ዐለ። ወአዜ ሄኒ መቃየም ሐልፈት እዩ። ሐናኒ ሽቁላ ሸቀሌ። እንታ ቲ ሽቁልካ ረስዕ ለህሌካ። ያ ስብሓን አላ ቃድር። ምነ ሐናኒት እንተ ኬክት ኖስ ያኒ እም ናጂ። ስምዒኒ፣ ገርገረት ሐናኒት። ገሮብ ኩሉ ያኒ ወዴቱ መናፊት። ሀይ፣ ላኢላሃ ኢለላ፣ ለንክሸታ ሄ፣ አዑዝ ብላ ምና። ሀይ፣ ሀይ፣ ሀይ። አስክ እተ ናሙስያትካ ተእቴ። ኩሉ ገሮብካ ለገልብብ ልባስ እሉ ልበስ። የመለይ እም ናጂ። እም ናጂ አነ ያነ እዘ ሐናኒት እግል ኢትናክሸኒ እንደ እቤ። ለባቅሸቸ ለቤሳሚል እተ ቤት ለህለው ኩሎም ነፍሸ ያባጽሖም። እብ ደኖሸ ያኒ አርወሐቸ እግል ሓጭር እቸ ተሐዘሌክ እም ናጂ። ወሐረ ኖሱ ያኒ እለ እርድ። እለ እርድ ኮፎ ነድድ ሀለ ትርእየ ህሌኪ። እንቲ ኖሱ ያኒ ኢትብሸሊ ጪፎት ኢትግበእ አክፍፉ ምኑ ለልባል። ሰሮተ ሳንዱቁ ብሌሲ ያኬ። ከጠይብ ዲብ ናሙስያትካ እቴ። ምን አዜ? መለይ። ዴርሆም ካነ ገብእ ከምን አዛ ማቅረብ ምድር ያኒ እስክ ዐራቼ ስዒ። አደበ ደሐንቱ ለቡን አድግሚነ ምነ። አድግሚነ ምነ ለቡን። ወህተ ያኒ፣ ያ ጀማዐት አልኬር ህታታ እላ ሐናኒት ለደምየ ምስከር ነባት ላጥዕሞ ተህለ ከፈ ግልየ ሌጠ ሐዜ ስብሓን አላ ቃድር። ለደምየ በስ ናስበ ህለ መስለኒ። እንት ሚቱ ያኒ ለደምክም ዐንደል ሶመ ወደዩ ዲበ። ዲዲ ተገብእ ፊፊቱ ተሌከ ዲብየ ሌጠ ተህዝል አዑዝ ብለ ምነ። ሐቆ ትቀልዐከ እግላ አፎ ኢትነክሸከ። ናፍዕ። ዐይብከ፣ ዐይብከ ትደግግ፣ እግል ርሕከ ወእግል ብዕዳም ሕስብ። ሐቢቢ፣ ድገሚነ፣ ድገሚነ ምነ ቡነ። ድገሚነ እንቲዲ። ጀበነት ላትበስ። እንደግም ሌጠ። አዑዙ ብለ ምነ ሸይጣን ረጂም። ልባእ ወዴተኒ፣ ልባእ ትግባእ። ስተው፣ ስተው ፍጃንኩም። ልባእ ወዴተነ፣ ልባእ ትግባእ በስ በሊ እንቲ። አዑዙ ብለ ምን ክል ሐናኒትና። አስትዮቼ ጠቤት ላ ፍጃን። ሰበት ለቡ ኖሱ ኩሉ ርእሱ ያጠምጠመት ትምኒት አሁን በለመ ለከፈፋጭ ሌት ተዮም። ያ ረቢ ኖስካ ሌከ በስ ለሐናኒት ሀውና ያ ጀማዓት አልኬር። አደ በስ መፍቶም ናጂ ቲዴን ስብሓንላህ። መፍቶም ናጂ ቲዴን። ወይተ ዮመተ ያኒ ለሐናኒት ክፈት ከይደሊ። ከማን ብር ብትወለ መፈክነ ነፈስ ከለተኒ። አነ በስ ተኔና ኢዴ። ተኔና ኢዴ ኮን ብለ ገጠሙተኒቱ። እንደለ ተኔና ሽውያ ምን ሰክራ። እቄታት ጥሉላት ምን ግኒደተ። ሚቱ። እዛ ነገደ። አው በለንኪ። አንዱ ወሲት ከን ይርቀጂ። ተናን ምን ሻነቀ ሹነቀ ትግባ እንሻላ ላጫጮትላ። አነ ሐናኒት ግለ ሻነቀ ትብል ያኒ። ሞሸቂ ግል ይበል ትብል ሓለት ላ ስብሓንላህ ቃድር። ያ ላ ላ። ዋ እምናጂ፣ እምናጂ፣ እምናጂ። እንተ ስተሊት፣ ዋ ጠሊት። ወለሜት የውልሲ። እግልየ ጠሊት? ስብሓንላህ ቃድር። ማለሽ፣ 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 አትሐተፍኮ፣ አትሐተፍኮ እምናጂ። አነ ኖስ ያኒ ጠሊት እፈጥን ይሌኮ ወስተሊት። ኢልሬክዩ ገለ ለሐናኒት ምን ሻነቅ እንደእበ፣ ለሐናኒት ምን ሻነቅ እንደእበ ተናን ወዴኮ ወገር ሔቂ ገለ ብለና ሐዘል ተናናት። ማይን ውደቱ ምምኢ። ወላ አትሐዘኩ። ሔቅ ንቅምራ ቀሰሰ። ከመን አዜ፣ ምን አዜ? ደፋ በልየ ከማን ቲመ ክመ ክማንዶ ያኒ ክመ ሐናኒት ክማንዶ ገብ ደረበው። በስ ክማንዶ ደረበው። በስ ለጥቋት ከርክር ይለል። ርዶ ጸጋ ሀለ ዲብ ዐና ርዶ ርዶ ረቢ ሸሩ ለክልአና ርዶ ርዶ ዌልካም ሀለ ዲብ ዐና ርዶ ርዶ ረቢ ሸሩ ለክልአና። የሁድ ወርክም አንግፎ ምን ጽጋዕ ግል ትንገፎ አብያትኩም ኣይትትረሶ ዲቡ ሀለ ለአባዕዶ። ክም ባስካት በራሚል ወጀረካናት ዳብኦ። አይዋ። ናዳ፣ ናዳ፣ ናዳ። ዮም ዓመት ከረም ሰኒ ድቅብት ሰበት ዐለት፣ ወእዜመ መቃየም ሓልፍ ዲበ ሰበት ሀላ፣ ሐናኒት ዲብ ዐና ሰኒ እኪት ወኬልምት ህሌት። ሰበት እሊ፣ ብዝሓም ሴክነት ናይ እሎም ዐድና እብ ጽጋዕ ወእብ ዌልካም ለሐሙ ሀለው። ሰበት እሊ ፍጅር ናይ ሕበር ኬዋ ወርከዮት፣ መሳክብ ሐናኒት፣ አንደፎት ድዋር ወተ ክምሰሉመ ዳፈኖት ሰበት ሀለ እግልና፣ ኩልኩም ሻርኮ ዲብ እሊ ቀብር ናይ ሕበር ዐዶ። እግልሚ፣ ሐቆ ተዓፌናቱ ኩሉ ወራታትነ እግል ንሰርግል ለእንቀድር። አቤ! ርዶ፣ ርዶ፣ ጽጋዕ ሀለ ዲብ ዐና፣ ርዶ፣ ርዶ፣ ረቢ ሸሩ ለክልአና፣ ርዶ፣ ርዶ፣ ዌልካም ሀለ ዲብ ዐና፣ ርዶ፣ ርዶ፣ ረቢ ሸሩ ለክልአና። ክልኩም ድዋርኩም አንድፎ ምን ጽጋዕ እግል ትንገፎ። አብያትኩም ኣይትረስዖ ዲቡ ሀላ ለአባዕዶ። ክም ባስካት፣ በራሚል ወጀረካናት ዳብኦ። አይዋ። ናዳ፣ ናዳ፣ ናዳ። ርዶ፣ ርዶ፣ ጽጋዕ ሀለ ዲብ ዐና፣ ርዶ፣ ርዶ፣ ረቢ ሸሩ ለክልአና፣ ርዶ፣ ርዶ፣ ዌልካም ሀለ ዲብ ዐና፣ ርዶ፣ ርዶ፣ ረቢ ሸሩ ለክልአና። መርሓባ። ብለገሰ። ኣዋልድ። ብለገሰ። ኡፍ። كيف الحال؟ تمام، الحمد لله. ወገለ ለደጋነ ነዲፍ ወቀዋኒን ናይ ጽጋዕ እትሙም ጸንሔካ እንሻላ። ወላሂ፣ ኣነ ተለሐሰስኩ፣ ለበዛት ሐን መስል። ላኪን ገለ ሓጃት ናይ ሸይኒ ክን ናይኩም ለመስል፣ ወሐቆ ዲበቆ ለከረ ይልትሐገልኒ። እብ ዓመት ላኪን፣ ነቲ ለቀርየት ክምሰል ለፈፍኮ ብዛዕ ጣያት ረከብኮ። ኣይ፣ ከለ ንኣይሽ መስል ወድ ብቆት ለከረ ትብሎ ህሌካ ህመለ ከፎቱ። ወላሂ፣ እዘ ኮት መስለኪ፣ ስተል፣ እንተ ኣወል እትላ ደዋሒነ፣ ምነ ሐተ መሰል ሰኔት ለትበህል እሲት። ወሉ ኩሉ ቀዋኒን ለትበህል ከማን እብል ውዛረት ዓፍየ ለልትበህል ዲብ ፍዕል እግል ትተርጅምዩ ላሉ ወዐመል ሻቂ። ላኪን ገለ ንቆስ ኢልትረከብ ትብኪ በህለት ኢኮኒ። ሕነ እብ ይእምር ብዙሕ ነቅስነ። ሰበት እሊ እንተ እዘ ለከላጥነ በስእሎ እስእለና። ተማም። ኣወል ጠብዓን ትለ ቤትኩም እለ ላሙስየትኩም ማሽእረ ሰኒ ስድት እለ። ዋለይኩም። ወተ ክምሰልሁመ ላመ ድዋር ኩሉ ኣነ ሐሰስኩ ለናይኩም ለዘሪበትኩም ምንገ ወለደዋይሕ ኩሉ ነዲፍ ሀለ። ላኪን ቀለጥ ንኡሽ እምብለዐና ኢትረከበ በለት ኢኮን ትለ አካን ጀረካናት እማዩ መዳቡ ፎቶ ረከብኩ። ለቀለጥ እሊ ቱ። ኣማን ተላ። ቀደም እላ ልብ ኢከሬነ እግላ። ወሕነ ሄነ እሊ በርሚል ለማይ እንሰተ ምኑ፣ በስ እሉ እንጋፍል እንዲኮን ለብዕድ ኩሉ ኩሉ ኢነትሐሰር እቡ። ምን እላ ወሐር ላኪን ኣብሽር በስ እንጋፍሉ ቱ። ዓይብኩም ያ ጀማዓ፣ እንቱም ለፋሂማም ወለ ሕሱራም፣ እግል እሎም ለፍሃም ለይአለቦም ወለ ህሙላም ሐብርዎም፣ ምከርዎም ወስደዎም በስ። ጠዋሊ ጠዋሊ። በስ እዘ እብ ጸሓይ መጸካ ወስፍሩይ ወጽሙእ ህሌካ። ከምስልነ ጀበነ ስተ ወእንደ ጸባሕካ ገይስ። ወላሂ ስተል ተዓብ ላተ ሰኒ ትዕብ ህሌኮ ጸሓይ መዛብጠቻ ዐለት። ላኪን በስ እሊ ደዋሒኩም አስክ እዜ ለይሐሰስኩ አብያት ሀለ። ኣይወ። እሊ ሸኬክ ልሳዕ እግል አብጽሑ ቱ። ኣይወ። ለአኑ እለ ሐናኒት ለትኬለመ አባይ ናይ ክልነ ሰበት ተ ኢበደርናሃ ምን ገብእ እግል ትደረና ቱ። እዘ እንት በስ፣ እዘ በስ ስምሓ ግልየ፣ ስምሓ ግልየ በስ። በስ መስሙሕ፣ ይዓረፍካ ወይጸባሕካ እንዴ ኢኮኒ፣ ሽቅል በዝሐ ዲብካ በስ። ላ፣ ላ፣ ምሽክለት አለቡ። የለ፣ መርሐባ። መርሐባ፣ መርሐባ፣ መርሐባ። ደሓን ወዓሊ። ደሓን ወዓሊ። ስተሊት ኣነ በስ ልብየ፣ ልብየ፣ ልብየ በስ ልትዓመም ሀለ። ልብየ ልትዓመም ሀለ በስ። ልብየ ከቸ ልቦለ፣ ልቦለ ግስን ይበል፣ ግስን ይበል እንዴ። ግስን ይበል፣ ግስን ይበል፣ ግስን ይበል። ላ ኢላሃ ኢለላህ ሙሐመድ ረሱሉላህ። ካን አላ ቃድር ላይ። ላ ኢላሃ ኢለላህ ሙሐመድ ረሱሉላህ። ላ ኢላሃ ኢለላህ። ላ ኢላሃ ኢለላህ። ስብሓንላ፣ ስብሓንላ፣ ስብሓንላ። እተ ኖሼተ፣ እተ ኖሼተ፣ ስብሓንላ ቃድር ላኢላ ገሮቤ፣ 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 ኤጣቼ፣ ኤጣቼ፣ ላኢላሃ ኢላላ መሐመድ ረሱልላ። አየ ኖሼተ ለሄቆባ። አዘ ዮመተ ያዕኒ፣ እክልየ ገሌሁ እት ወድነ ወገሌሁ ገረት እት እንቱ ስብሓንላ ቃድር። ወክዲ ወክዲ ሐመምኮ። ወክዲ ወክዲ ሐመምኮ። ደኖሼተ ስብሓንላ ቃድር። ናፍዕ። ተዓስ ሐተ ኢትበልስ። አወል ረቢ ልሽፌከ ወለአቅልልከ። አሚን። ወምን እለ ለህሌከ በስ ድረስ እዘ ምን እለ ወሐር። ላኢላሃ ኢላላ መሐመድ ረሱሉላ፣ ላኢላሃ ኢላላ። መግዳ፣ መግዳ ቀርሐቸ ገሮቤ ናዳ ምስ፣ ገሮቤ ናዳ ወሰተል፣ ገሮቤ ናዳ። መግዳ ቀርሐቸ ሰተሊት፣ መግዳ ቀርሐ ዲቤ። ሐድ ወክን ክኒት ዓጭሞት ሐቸት ቀራጣጣ እንደ ሐተ ዶል፣ ሐተ ዶል ብለስ እክር እግል ይበል፣ እክር፣ እክር እግል ይበል ሰተሊት። ላኢላሃ ኢላላ። እንደ ለኤጻቸ ከመ ለኤጻቸ። السلام عليكم. كيف الحال؟ ለባዕል ናፍዕ ምን ወደሎም? እናስ ሐመ በለቱ። ላኢላሃ ኢላላ። ያ ኣላህ፣ ያ ኣላህ፣ ያ ኣላህ። ያ ኣላህ። ዓለይኩም ሰላም፣ መርሐባ፣ ዓለይኩም ሰላም። ስብሓንላህ፣ ሜት የው ኮረክ በናፍዕ። መርሐባ። ሜት ከበገበለይኩም። መርሐባ እድሪስ። እላ ሻይር ናይ ናፍዕ ሕማም። በስ ናይ ጸጋዕቱ። እላሃቱ። ኣይዋ። እንደ ሐዝቀለዩ፣ ሐዝቀለዩ። ወለኩም ማለት የልኩና። በስ ዕያደት እንገይስሊ። ላኢላሃ ኢላላ መሐመድ ረሱሉላህ። እንደ መለይ። ባው፣ ሐዝብን አደ። መለይ ቀፋሮ ኮጀረ ግልካለ። እቶ ኖሼ፣ እተ ነፈሪ ሐሜ፣ ነፈሪ ሐሜ። ስተሊት ገሰት ትብለኒ ሰማዕኩ፣ ሀጣዩ ቀይ ሰማዕኩ። እፉያ አንደል ሶመ ገበ። አንደል ሶመ ገበ፣ ሐንገሌ ትፋከከ። ሐንገሌ ትፋከከ፣ አጥሞታቸ ኩሉ ትቀራጠጠ። ኤጣቸት በተከት ወእድሪስ። ኤጣት በቸት በተከት፣ ስብሓንላህ። ጠብዓን ረእይኩም። ለአሻይር ላተ ክምሰለ ንርኢ ለህሌነ። ናይ ጽጋዕ መስ። ላኪን እለ ሔሰት ክምሰለ ወዴኩመ ክን ሓጃት አሻይር ሐዝ ወገለ ሐቆ ረኤና። ላዝም መአሰሳ ናይ ዓፍየት እንደ ጊስና ሕማምና ግን ንፈርግ ብና ወግንዳወ ሀላ ግን። እዘ ግድም ከሽ በለ ቅሩብ ለክብ ረቢ ሳዲኩም አላማ ካና ዕያደት በለ ቅሩብናታ። ብስምላህ፣ እንደ አይዋ፣ ዴኩም፣ ዴኩም፣ ስደውኒ፣ ስደውኒ። ላኢላሃ ኢላላህ መሐመድ ረሱል። አላ ይቀድር ካና ይጊስ ምስልኩም ወላ ከፎ። ደሓን፣ ደሓን፣ ወስና ነጥማንካሽ። አይዋ። ደሓን ላ ጀማዓ፣ ደሓን፣ አይዋ፣ አይዋ። ደሓን እድሪስ። እድሪስ፣ ምን ሽቁልካ ይትብከር ይባ፣ ደሓን። አረ፣ ደሓን ትበስ። ላኢላሃ ኢላላህ፣ ሰኒ ጥበጥ፣ ሰኒ ጥበጥ ይኖሽት። ላኢላሃ ኢላላህ መሐመድ ረሱሉላህ። መትሐማል ወሸይልለ እላ ተአኽረቱ። ያ ረቢ ሽፌ። ሓይሳም ዐና ጠብዓን ዮም ዲብ ነዳፈት መሳክብ ናይ ሐናኒት ወድዋርና አንደፎት ዲቡ ትለውዕላ መዐና ቁለይኒ ተማም ገይስ ሀላ። እሊ በኑ ላኪን ካፊ ሰበት ኢኮን ለነዳፈት ምን ቤትና ወድዋርና ወተዘሪባትና ምነ ግነ እምብተ ሀላ ግነ። እግል መሰል ክምሰል ባስካት፣ በራሚል ወጀረካናት እግል ንጋፍሎ ሀላ ግነ። እግልሚ ለሐናኒት ድዮ ቤትነ ኖሰ እንደ ትፋሬት ነክሸነ ክምሰል ህሌት ግን ንትረሰዕ አለብናኒ። ያ ጀማዓ፣ ዐይብክም እስክ ውደው ልብሉነ ኢንትጸበርኒ። ኩነ መስኡልየት ናይ ዓፍየትና እግል ንርፋዕ ብነ። ወደሐንኩም ወሰላመትኩም። ላኢላሃ ኢላላህ መሐመድ ረሱልላህ፣ ላኢላሃ ኢላላህ መሐመድ ረሱል። ወራና፣ ሽራብ ጉምጡላ ለይኮን፣ እምናጂ ትሬነካ፣ ኢትሳቀት ነው ብላም የስክ ቀደም ለሐናኒት መጣኒ። አቤ! ከጀላ፣ ሞላዬ ሰኒ ወደ ከምሰል ፈቴከ፣ ወደ ከምሰል ፈቴከ፣ ማሻአላህ ወተባረከላህ፣ ማሻአላህ ወተባረከላህ። ላኢላሃ ኢላላህ መሐመድ ረሱልላህ፣ ላኢላሃ ኢላላህ መሐመድ ረሱልላህ። ዐጃይብ ቱ። ናፌዕ መትሀማል ወቀሻመት ምን እለ ወሐር ይሀሌት፣ ይሀሌት። ወእንተ ሐናኒት፣ እንተ ሐናኒት። ደም ናይ ናፌዕ ምን እለ ወሐር ዐንደል ሶመ ዲብኪቱ፣ ዐንደል ሶመ፣ ዐንደል ሶመ ዲብኪቱ እብለከ ህሌኩ። አይወ፣ እብ ከአርክት መየይ ሙቲ ወንበሪ እግልኪ ከስስ። ኣየ። ላ፣ ላ፣ ላ። ኣንደል ሶመ ብከ፣ ኣንደል ሶማ። ሐናኒ። ጫጮት። ደሓን ትንቲ። ደሓን ትውዕል ለውሓር። እምናይ ናፍዕ በስ ኣንደል ሶማ ትኪቱም ሜለኪ። እልክ ምን ይትናክሽ፣ ኣነ ትናክሸኒ ይመስለኒ። እምናጂ፣ ዎ እምናጂ፣ ያረ ዮመቴ በስለ ሐናኒት እልክ ምን ይትናክሽ፣ ናፍዕ ናቱ በስ ያዕኒ ዕፉና ይጋብምናላ። ገበይ ኣለባ። ኣይ። ሚቱ። ሚቱ። እምናጂ፣ ሚቱ ክን ምን ጠባላልካ? ለመጠባላልካ ሰኒቱ። ላኪን ሸያ ባላ ከዲባ። እምናጂ፣ እብ አርዋሐት ወሰላመት ናይ ነፍስ ትልህየ አለቡን ምን እለ ወሐር። እንቲ ትሰሐቂ ወተርጀጊ ናፍዕ ምን እለ ወሐር ዕፉናይ መትቀፋጣን ላዝም ቱ። ሐናኒቴ ገበይ አለበ መናቅሽ እክትናቅሽ። ኣዮ። ኣላ ሰኒ ወዴካ። ነውሰ ምነ ቀዳምካ እንደ ደረስካ ሐቆ ክንጋካ አስኔካ በስ። ኣዛ ሐናኒት ይጠናክሺን ጠዋል እተላሙስ የቸግል ቲፎ ተሐዘሌኮ ጊስ ምን የበስ። ኣይወ። መናክሽ እልክ ትናክሽ። ኣይወ። በዲርመ መትሀማል እንዲኮን የእምር ማለት። እዚ ዐለ ሰሪዕ፣ ዐለ ሰሪዕ ጠዋሊ። ኣይወ። ኣይወ። እዴኬ ዐለ ሰሪዕ። ኣይወ። ያ ሰላም። ያ ጀማዐት አልኬር፣ እለ ናሙስየት፣ ጭንጫይ ማፊ፣ ሐሽራይ ማፊ፣ ወብ ዐቢሁ ሄኒ ምን ሐናኒት ድፋዕ ካፊ ወዋፊ። ኣይወ፣ ተስበሑ ዐለ ኼር፣ ላልበኪተ። ርዶ፣ ርዶ፣ ጽጋዕ ሃላ ዲብ ዐና፣ ርዶ፣ ርዶ፣ ረቢ ሸሩ ንክላና። የብ፣ የብ። ርዶ፣ ርዶ፣ ጽጋዕ ሃላ ዲብ ዐና፣ ርዶ፣ ርዶ፣ ረቢ ሸሩ።